ຄັ້ງແລກ. ອັນນີ້ຕົວະ ຕ້ອງສະແກນກ່ອນນະ. ອ້າວ ມັນລົງຍັງໄງ ສະກິດດ້ວຍນະ. ມັນຂຶ້ນຍັງໄງ ເອົາຂຶ້ນດ້ວຍ. ນີ້ລົງໄປເລີຍນີ້ ປີນລົງໄປເລີຍ. ໄປຕາມນາ ມັນຈະຈອດໃຫ້ ມັນຈະເປີດໃຫ້ ເປີດໃຫ້ ມັນຈະເປີດໃຫ້ ຕົງນີ້ນະ. ແລ້ວກໍພໍຄົນຂ້າງໃນອອກມາປຸບ ໃຫ້ຍົກມືໄຫວ້ດ້ວຍ. ໃຊ່ ຢືນຕົງນີ້ ແລ້ວກໍສະຫວັດດີຄ່ະ ໄມ່ໄດ້. ຂໍລອງເທົ້າດ້ວຍ. ຕ້ອງຢືນຕົງນີ້. ອໍ ເຮົາຕ້ອງຂຶ້ນຢ່າງນີ້ ແລ້ວຄົນນີ້ກໍຕ້ອງລົງຢ່າງນີ້. ແຕ່ລາວບໍ່ເຄີຍຂຶ້ນລົດ. ໃຊ່ເຫລອ? ຕອນນີ້ກະລົດກະມາຮອດເປັນທີ່ຮຽບຮ້ອຍແລ້ວ ເຮົາຊິພາກັນເຂົ້າໄປຂ້າງໃນ. ປ້າ ພີ່ນ້ອງ ເຂົ້າມາກະເຢັນໆເນາະ. ຄືຊ່ວງນີ້ກະເປັນຊ່ວງທ່ຽງ ແລ້ວກະຄົນກະບໍ່ຄ່ອຍຫຼາຍປານໃດພີ່ນ້ອງ. ຖ້າເກີດວ່າເປັນຍາມມື້ເຊົ້າ ຄົນອາດຈະເຕັມຢູ່ເນາະ ເພາະວ່າເຂົາເຈົ້າໃຊ້ບໍລິການເດີນທາງໄປທຳງອກທຳງານແບບຊີ້ນີ້. ປ້າ ພີ່ນ້ອງເບິ່ງ ປະເທດໄທ ໂອ້ໂຫ ງາມຂະໜາດພີ່ນ້ອງ. ກໍຖືວ່າເປັນຄັ້ງແລກຂອງເຮົາທີ່ແບບວ່າເຮົາໄດ້ມາເຫັນ ເພາະວ່າເຮົາເອງເຮົາກໍບໍ່ເຄີຍນັ່ງໄອ້ລົດໄອ້ MRT ຈັກເທື່ອເນາະ ແມ່ນບໍ່ພີ່ນ້ອງ? ເຮົາເວົ້າຖືກບໍ່? ຖ້າເກີດວ່າເວົ້າຜິດກໍຂໍອະໄພນຳເນາະ ເພາະວ່າຄົນບ້ານນອກກໍເປັນຊີ້ແຫຼະພີ່ນ້ອງ ບໍ່ເຄີຍແບບວ່າຫາເລາະເມືອງ. ສ່ວນຫຼາຍກໍຊິທຳງານ ກໍທຳແຕ່ງານ ສ່ວນຫຼາຍກໍຊິບໍ່ຄ່ອຍໄດ້ໄປທາງໃດ ໄປກໍເລັກໜ້ອຍພີ່ນ້ອງ ບໍ່ຄ່ອຍໄດ້ໄປທາງໃດເນາະ. ສະບາຍດີພໍ່ແມ່ພີ່ນ້ອງ ສະຫວັດດີພໍ່ແມ່ພີ່ນ້ອງທາງຝັ່ງໄທນຳຄັບຜົມ. ມື້ນີ້ເຮົາກະເປັນວັນຢຸດເຮົາເນາະ ເຮົາກະເລີຍແບບວ່າໄດ້ມີໂອກາດມານັ່ງລົດໄອ້ໄຟຟ້າ MRT ແມ່ນບໍ່ພີ່ນ້ອງ? ເຮົາເວົ້າຖືກບໍ່? ຊີ້ແຫຼະພີ່ນ້ອງ ຄົນບ້ານນອກເຂົ້າເມືອງເນາະ ຄົນບ້ານນອກແບບວ່າບໍ່ເຄີຍນັ່ງວ່າຊີ້ນະ. ມາຢູ່ໄທກໍຫຼາຍປີ ແຕ່ວ່າບໍ່ເຄີຍນັ່ງພີ່ນ້ອງ. ກະຄັ້ງແລກທີ່ໄດ້ມານັ່ງ ແລ້ວກະມີສາວລາວຄົນໜຶ່ງທີ່ແບບວ່າຢາກມານັ່ງ ຊວນມາແບບມານັ່ງຫັ້ນນະ ກໍເລີຍແບບວ່າມານັ່ງເບິ່ງພີ່ນ້ອງ ມັນຊິເປັນຈັ່ງໃດເນາະ. ແຕ່ວ່າລົດໃຕ້ດິນເຮົາເຄີຍນັ່ງແລ້ວເນາະ. ນີ້ຄືບັນຍາກາດກຳລັງແບບຊື້ຕົ໋ວພີ່ນ້ອງ ແລ້ວກະໄດ້ຕົ໋ວໄດ້ຫຍັງກະຊິພາກັນຂຶ້ນໄປຂ້າງບົນພີ່ນ້ອງ ເພື່ອທີ່ຈະໄປນັ່ງລົດໄຟຟ້າເນາະ. ອັນນີ້ຕົ໋ວະ ຕ້ອງສະແກນກ່ອນນະ. ອ້າວ ມື້ນີ້ກະບັງເອີນພີ່ນ້ອງມາເຈີເຈົ້ານາຍຢູ່ທີ່ສະຖານີລົດໄຟຟ້າເນາະ. ຄືແບບວ່າກະໄດ້ຍິນວ່າຊິໄປທ່ຽວ ແຕ່ບໍ່ຄິດວ່າຊິມາເຈີກັນນີ້ເນາະ. ຄືເຈົ້ານາຍເຮົາອະ ສ່ວນຫຼາຍເວລາເຂົາເຈົ້າໄປຂ້າງນອກ ເຂົາເຈົ້າກະບໍ່ຄ່ອຍເອົາລົດສ່ວນໂຕໄປພີ່ນ້ອງ ສ່ວນຫຼາຍກະຊິເດີນທາງແບບວ່າລົດໄຟຟ້າເນາະ ມັນສະດວກສະບາຍ. ມື້ນີ້ກະໄດ້ມາເຈີ ກະເລີຍແບບຫອບກັນໄປນຳກັນພີ່ນ້ອງ. ຄືເຈົ້ານາຍເຮົາດີຢ່າງໜຶ່ງພີ່ນ້ອງ ແບບເຂົາເຈົ້າແບບເປັນກັນເອງເນາະ ບໍ່ໄດ້ຖືເນື້ອຖືໂຕໄປຊີ້ນະ ບໍ່ໄດ້ແບບແບ່ງຊົນຊັ້ນອີ່ຫຍັງໄປຊີ້ ລູກນ້ອງກະສາມາດກິນນຳໄດ້ ແບບໄປຫັ້ນໄປນີ້ໄດ້ໄປຊີ້ນະພີ່ນ້ອງ. ຕອນນີ້ກະລົດມາເປັນທີ່ຮຽບຮ້ອຍ ກະຊິພາກັນເຂົ້າໄປໃນລົດພີ່ນ້ອງ. ກະຊ່ວງນີ້ກະເປັນຊ່ວງທ່ຽງ ແລ້ວກະຄົນກະບໍ່ຄ່ອຍຫຼາຍປານໃດພີ່ນ້ອງເນາະ. ຊ່ວງຍາມມື້ເຊົ້າຄົນຄືຊິຫຼາຍພີ່ນ້ອງ. ກະຖືວ່າເປັນຄັ້ງແລກເນາະ ເປີດປະສົບການພີ່ນ້ອງ ທີ່ເຮົາເອງເຮົາກະບໍ່ເຄີຍນັ່ງ ແລ້ວກະມີສາວລາວທີ່ແບບບໍ່ເຄີຍນັ່ງ ແລ້ວຢາກມານັ່ງ ກະເລີຍຊວນກັນມາແບບມານັ່ງໃນເມື່ອແບບປິດຮ້ານປິດຫຍັງ ທຳງານແບບປິດຮ້ານພ້ອມກັນ ແລ້ວກະເລີຍແບບອອກມາຫາແບບວ່ານັ່ງລົດໄຟຟ້າຫຼິ້ນຈັ່ງຊີ້ນະພີ່ນ້ອງ. ກະບໍ່ເຄີຍນັ່ງກະຢາກນັ່ງນະເນາະ ເພາະວ່າບັນຍາກາດເຂົ້າມາເຢັນໆ ພີ່ນ້ອງ. ນີ້ມັນກະຄ້າຍລົດໄຟຟ້າໃຕ້ດິນເນາະ ເພາະວ່າເຮົາເອງເຮົາກະເຄີຍນັ່ງລົດໄຟຟ້າໃຕ້ດິນຢູ່ພີ່ນ້ອງ. ກະເຮົາວ່າອັນດຽວກັນແຫຼະ ພຽງແຕ່ວ່າເອົາຂຶ້ນມາຂ້າງບົນເນາະ ຈາກຂ້າງລ່າງເອົາຂຶ້ນມາຂ້າງບົນ ແລ້ວກະເວລາແບບວ່າຮອດສະຖານີນັ້ນສະຖານີນີ້ກະຊິບອກເໝືອນລົດໄຟຟ້າໃຕ້ດິນນັ້ນແຫຼະພີ່ນ້ອງ. ປ້າ ບັນຍາກາດຂ້າງບົນພີ່ນ້ອງເອີຍ ຜູ້ງາມອີ່ຫຼີເນາະ. ເຮົາກະຖືວ່າເປັນຄັ້ງແລກຂອງເຮົາພີ່ນ້ອງ ເຮົາກະບໍ່ເຄີຍນັ່ງແບບຊີ້ນະ ເຄີຍນັ່ງແຕ່ລົດໄຟຟ້າໃຕ້ດິນເທື່ອໜຶ່ງພີ່ນ້ອງ. ຕັ້ງແຕ່ເຂົ້າມາຢູ່ໄທ ຫຼືວ່າມາທຳງານຢູ່ປະເທດໄທ ຄ່ອນຂ້າງທີ່ຈະຫຼາຍປີ ແຕ່ວ່າເຮົາກະຄົນໜຶ່ງບໍ່ຄ່ອຍໄດ້ແບບເດີນທາງໄປຫັ້ນໄປນີ້ ສ່ວນຫຼາຍກະມີແຕ່ທຳງານແລ້ວກັບຫ້ອງ ທຳງານແລ້ວກັບຫ້ອງ ຊິບໍ່ຄ່ອຍໄດ້ເດີນທາງໄປຫັ້ນໄປນີ້ ແລ້ວກະບໍ່ຄ່ອຍໄດ້ນັ່ງລົດໄຟຟ້າພີ່ນ້ອງເນາະ. ກະຖືວ່າເປັນຄັ້ງແລກຂອງເຮົາທີ່ແບບວ່າໄດ້ນັ່ງລົດໄຟຟ້າ ກະຖືວ່າໄປເປີດປະສົບການໃໝ່ໆເນາະ ເພາະວ່າເຮົາເອງເຮົາກະບໍ່ເຄີຍນັ່ງແບບຊີ້ນະ. ເຮົາມາຢູ່ໄທກະຄ່ອນຂ້າງທີ່ຈະຫຼາຍປີແຫຼະ ແຕ່ວ່າກະບໍ່ເຄີຍນັ່ງ ເຄີຍນັ່ງແຕ່ລົດໃຕ້ດິນ ກະນານແລ້ວພີ່ນ້ອງ ນັ່ງລົດໃຕ້ດິນເນາະ. ກະເລີຍມື້ນີ້ກະໄດ້ມານັ່ງ ແລ້ວກະບັງເອີນມາເຈີເຈົ້ານາຍເນາະ ເຈົ້ານາຍກະຊິໄປທ່ຽວໄປຫຍັງພີ່ນ້ອງ. ກະຄືຢ່າງເຮົາເວົ້າວ່າ ເຈົ້ານາຍເອງກະເວລາເຂົາເຈົ້າເດີນທາງ ເຂົາເຈົ້າກະມີແຕ່ໃຊ້ລົດໄຟຟ້າ ເຂົາເຈົ້າຊິບໍ່ເອົາລົດສ່ວນໂຕໄປແບບຊີ້ນະ. ປ້າ ອີ່ພໍ່ອີ່ແມ່ເບິ່ງ ງາມໆ ພີ່ນ້ອງ. ໂອ້ ບັນຍາກາດຂ້າງບົນຄັກອີ່ຫຼີພີ່ນ້ອງ ງາມຂະໜາດເນາະ. ມັນຂໍ້ດີແບບຊີ້ແຫຼະພີ່ນ້ອງ ຂອງການແບບວ່າການເຮັດຢູທູບເນາະ ເວລາເຮົາໄປຫັ້ນໄປນີ້ ຖ່າຍບັນຍາກາດໄວ້ເບິ່ງໄວ້ຫຍັງ ແລ້ວກະຄົນທາງບ້ານເຮົາກະໄດ້ເບິ່ງນຳພີ່ນ້ອງ. ເພາະຄືເຖົ້າພໍ່ກະມັກເບິ່ງ ຄືຄລິບນີ້ລົງໄປ ເຖົ້າພໍ່ອາດຈະເບິ່ງກະໄດ້ເນາະ ເພາະວ່າເຖົ້າພໍ່ລາວກະມັກເບິ່ງ ມັກຊິໂທມາຖາມວ່າ ແບບໄປທ່ຽວໃສໂນ່ນນີ້ນັ້ນ ເຫັນແບບໃນຄລິບອີ່ຫຍັງແບບຊີ້ນະ ກະເລີຍແບບວ່າ ມັນຂໍ້ດີຫຼາຍຢ່າງພີ່ນ້ອງ ການເຮັດຢູທູບເນາະ ເຮົາໄດ້ເກັບແບບວ່າ ເຮົາໄປຫັ້ນໄປນີ້ ເກັບພາບບັນຍາກາດ ແບບຖ່າຍບັນຍາກາດໄວ້ ມື້ໜຶ່ງເຮົາກັບບ້ານໄປ ເຮົາກໍສາມາດເປີດເບິ່ງໄດ້ພີ່ນ້ອງ ເວລາແບບຄິດຮອດປະເທດໄທແບບຊີ້ນະ ວ່າຄັ້ງໜຶ່ງເຮົາເຄີຍທຳງານຢູ່ທີ່ປະເທດໄທ ເຮົາກໍສາມາດເປີດເບິ່ງໄດ້ ແລ້ວກະໄວ້ໃຫ້ລູກໃຫ້ຫຼານເບິ່ງໄດ້ພີ່ນ້ອງ. ໂອ້ຍ ບັນຍາກາດພີ່ນ້ອງເອີຍ ງາມເລີຍເນາະ ແລ້ວກະມື້ນີ້ກະຮູ້ສຶກວ່າມື້ນີ້ບໍ່ແດດເນາະ ບັນຍາກາດເປັນໃຈໃຫ້ເນາະ ຖ່າຍພາບອອກມາມັນກໍຄ່ອນຂ້າງທີ່ຈະແບບງາມແຮງພີ່ນ້ອງ. ໂອ້ ພີ່ນ້ອງ ຄັກອີ່ຫຼີ ປາດໂທ້ ຖືວ່າເປັນຄັ້ງແລກເຮົາທີ່ໄດ້ຂຶ້ນມາເບິ່ງບັນຍາກາດຂ້າງບົນພີ່ນ້ອງ. ໂອ້ ຄັກອີ່ຫຼີ ງາມອີ່ຫຼີພີ່ນ້ອງເນາະ. ຕອນນີ້ກະຮູ້ສຶກວ່າໃກ້ຊິຮອດບ່ອນທີ່ເຮົາຈະລົງແລ້ວພີ່ນ້ອງ. ບ່ອນທີ່ເຮົາຈະລົງເປັນສະຖານີໄອ້ແຖວລາດພ້າວພີ່ນ້ອງ ແລ້ວກະເຮົາກໍຊິພາກັນໄປນັ່ງໃຕ້ດິນຕໍ່ເນາະ. ແລ້ວກໍມີນ້ອງຄົນໜຶ່ງທີ່ຊາວລາວທີ່ບໍ່ເຄີຍນັ່ງລົດໃຕ້ດິນ ແລ້ວກໍບໍ່ເຄີຍນັ່ງລົດໄຟຟ້າຂ້າງບົນນີ້ພີ່ນ້ອງ MRT ນີ້ເນາະ. ແມ່ນບໍ່ ເຮົາເວົ້າຖືກບໍ່? ໜ້າຈະຖືກເນາະ. ນີ້ແຫຼະພີ່ນ້ອງ ກະໄອ້ແບບຄືຈັ່ງໃດເນາະ ຄົນບ້ານນອກ ເວົ້າຫຍັງເວົ້າຜິດເວົ້າຖືກແຫຼະພີ່ນ້ອງ. ເຮົາກະບໍ່ຄ່ອຍໄດ້ແບບໄດ້ນັ່ງລົດອີ່ຫຍັງແບບຊີ້ຫັ້ນນະ ກໍເລີຍເວົ້າຜິດເວົ້າຖືກເນາະ. ຖ້າຜູ້ໃດແບບວ່າຄິດວ່າເຮົາເວົ້າຖືກ ຫຼືວ່າຄິດວ່າເຮົາເວົ້າຜິດ ກະຄອມເມັນມາບອກແດ່ພີ່ນ້ອງ ເຮົາເວົ້າຖືກບໍ່ເນາະ. ນັ້ນແຫຼະພີ່ນ້ອງ ຕອນນີ້ກະໃກ້ຊິແບບຮອດບ່ອນທີ່ເຮົາລົງແລ້ວເນາະ ຄືສະຖານີທີ່ເຮົາຈະລົງ ສະຖານີໄອ້ລາດພ້າວ ແລ້ວກະຊິພາກັນໄປລົງໄປນັ່ງລົດໄຟຟ້າໃຕ້ດິນຕໍ່ພີ່ນ້ອງ ເພາະວ່ານ້ອງຊາວລາວນີ້ຢາກນັ່ງຫັ້ນນະ ແບບບໍ່ເຄີຍນັ່ງ ກໍເລີຍຢາກນັ່ງ ກໍເລີຍແບບພາກັນມາ ແລ້ວເຮົາກະບໍ່ເຄີຍນັ່ງລົດຂ້າງບົນນີ້ພີ່ນ້ອງ MRT ນີ້ເຮົາກໍບໍ່ເຄີຍນັ່ງໂຕຂ້າງບົນນີ້ເນາະ ເຮົາກໍເລີຍຢາກນັ່ງລອງເບິ່ງ. ມັນກະຄ້າຍໆແບບຂ້າງລ່າງຫັ້ນແຫຼະພີ່ນ້ອງ ຄ້າຍໃຕ້ດິນນັ້ນແຫຼະເນາະ ແຕ່ວ່າພຽງແຕ່ວ່າເອົາຂຶ້ນມາໄວ້ຂ້າງບົນເນາະ ແລ້ວກະເຮົາເຫັນບັນຍາກາດທິວທັດແບບຂອງໃນເມືອງແບບຊີ້ນະ ງາມພີ່ນ້ອງເນາະ. ນີ້ແຫຼະພີ່ນ້ອງ ຕອນນີ້ກໍຊິລົງໄປນັ່ງລົດໄຟຟ້າໃຕ້ດິນເນາະ. ຊີວິດຄົນໃນເມືອງປະມານນີ້ພີ່ນ້ອງ ສ່ວນຫຼາຍເຂົາເຈົ້າກະໃຊ້ລົດໄຟຟ້າເນາະ ກະເຮົາວ່າກະດີເດ້ ແບບວ່າມັນສະດວກສະບາຍເນາະ ປະເທດໄທພີ່ນ້ອງ ແບບລົດຕິດ ແລ້ວກະເມືອງໃຫຍ່ ລົດມັນຫຼາຍ. ຖ້າເກີດເຮົາຊິຂັບລົດໄປທຳງານເນາະ ແບບຊີ້ ຄືເຈົ້ານາຍນີ້ມີລົດສ່ວນໂຕ ແຕ່ວ່າເວລາເຂົາເຈົ້າໄປຫັ້ນໄປນີ້ນີ້ ເຂົາເຈົ້າຊິບໍ່ເອົາລົດສ່ວນໂຕໄປ ເຂົາເຈົ້າບອກວ່າ ໂອ້ ກວ່າຊິໄປຮອດ ແບບເມື່ອຍ ແບບເສຍເວລາ ແບບວ່າຄ່ຳກ່ອນນະ. ເຈົ້ານາຍກໍເລີຍເລືອກທີ່ຈະ ສ່ວນຫຼາຍຊິເດີນທາງແບບລົດໄຟຟ້າແບບຊີ້ນະ ເພາະວ່າລົດໄຟຟ້າຂອງປະເທດໄທ ຫຼືວ່າແບບການສັນຈອນອີ່ຫຍັງແບບຊີ້ ມັນກໍສະດວກສະບາຍພີ່ນ້ອງ ແລ້ວກໍປະຢັດເວລາເນາະ. ເຮົານັ່ງມາແປັບດຽວ ບໍ່ເຄິ່ງຊົ່ວໂມງກໍຮອດແລ້ວ ຈຸດໝາຍທີ່ເຮົາແບບວ່າຊິລົງແບບຊີ້ນະ. ແລ້ວກໍຊຸມເຮົາກໍຊິລົງໄປນັ່ງລົດໄຟຟ້າໃຕ້ດິນຕໍ່ພີ່ນ້ອງ ກໍຕິດຕາມເບິ່ງວ່າຊິເປັນຈັ່ງໃດເນາະ ເພາະວ່າ ແຕ່ວ່າລົດໃຕ້ດິນນະ ເຮົາເຄີຍນັ່ງພີ່ນ້ອງ ແຕ່ວ່າມີຊາວລາວທີ່ແບບບໍ່ເຄີຍນັ່ງຫັ້ນນະ ກໍເລີຍແບບວ່າຢາກມານັ່ງຫັ້ນເນາະ ເປີດປະສົບການໃໝ່ໆ ພີ່ນ້ອງ. ອັນໃດທີ່ເຮົາບໍ່ເຄີຍແບບວ່າມານັ່ງ ເຮົາກໍຢາກມານັ່ງແບບຊີ້ນະ ອັນໃດທີ່ເຮົາບໍ່ເຄີຍເຫັນ ເຮົາກໍຢາກເຫັນແບບຊີ້ນະ. ແຕ່ວ່າໄປທ່ຽວຫຼາຍກໍບໍ່ດີພີ່ນ້ອງ ແຕ່ແບບວ່າມັນກໍເສຍເງິນຫຼາຍເນາະ ກໍນານໆໄປທີນະ. ຖືວ່າສະດວກສະບາຍພີ່ນ້ອງ ໃຊ້ເວລາແປັບດຽວເນາະ ບໍ່ເຄິ່ງຊົ່ວໂມງຮອດຈຸດໝາຍປາຍທາງແລ້ວພີ່ນ້ອງ. ຕອນນີ້ກໍຊິພາກັນລົງໄປນັ່ງລົດໄຟຟ້າໃຕ້ດິນເນາະ ກໍຖືວ່າເປີດປະສົບການໃໝ່ພີ່ນ້ອງ. ກໍລົດໄຟຟ້າຂ້າງບົນນີ້ ໂອ້ ມັນໄດ້ບັນຍາກາດຄັກອີ່ຫຼີພີ່ນ້ອງເນາະ ໄດ້ເກັບພາບບັນຍາກາດງາມເລີຍພີ່ນ້ອງເນາະ. ຄລິບນີ້ກໍຊິປິດຄລິບແລ້ວ ຖ້າເກີດວ່າເຮົາຖ່າຍເບິດມັນກໍຊິຍາວໄປຫັ້ນນະ ກໍຊິເລີຍຖ່າຍເປັນຕອນເປັນຕອນໄປເນາະພີ່ນ້ອງເນາະ. ຈັ່ງໃດກໍຂອບຄຸນຫຼາຍໆເດີ ທີ່ເສຍສະຫຼະເວລາເຂົ້າມາເບິ່ງມາຊົມ ເອົາພີ່ນ້ອງເຂົ້າມາຕິດຕາມເດີ. ເອົາໄວ້ພໍ້ກັນຄລິບໜ້າ ດຽວກໍຊິລົງໄປນັ່ງລົດໄຟຟ້າໃຕ້ດິນແລ້ວພີ່ນ້ອງ. ສະບາຍດີ ສະຫວັດດີຄັບຜົມ.